ကျေးဇူးရှင်မဟာဗုဒ္ဓမြတ်ဆရာတော်ဘုရားကြီးတက်တလို့သာသနာပြုစခန်းအပတ်စဉ်၄တရားစခန်းပွဲ၌23ရက်3လ69ခုနှစ်တွင်ဟောကြားတော်မူသောတရားတော်လူရာတဲ့လှုပ်တဲ့ပုဂ္ဂိုလ်တွေကြတော့လေလှုပ်ရာလှုပ်တဲ့ကရိယာတွေမှာခိုင်းမွားရရှိဗျာဟုတ်ကလားဟုတ်ပါဘူးဝန်ဆောင်ရံထားတဲ့နွားလည်းရှိတယ်ဝန်ဆောင်နွားလည်းရှိဟုတ်ကလားလားအဲဒီနွားတွေကြတော့အဲအရိုင်းနောက်ကိုလည်းမလိုက်အောင်သူတစ်ပါးရဲ့ရာခွက်လေခွက်တွေလည်းခိုးမသာအောင်လွန်ကျိုးနဲ့သူတုံထောင်ထားတယ်ဟင်လွန်ကျိုးဆိုတွေကကျိုးယိုးကျိုးနဲ့တူသလားတူပါပါဘုရားဟင်တလွန်တင်လားနှလွန်လောက်လားဟင်တုံလွန်လောက်လားဘယ်နှလွန်လောက်ထင်တော့ဟုတ်ကလားဗျာငါလွန်တင်ချော်လွန်တင်တလွန်တလွန်ဟောတမြင်အမြင်ပေါင်းဘလောက်တော့ဟာဟုတ်ကလားဟင်အဲဒါကြီးကိုကြစ်ကြစ်ပေါအောင်နေပြီးတော့ဟိုသူယုံတော့မပြနိုင်အောင်ပြီးတော့ฉีเรไตนาแลตูยงตองบามดออไม่จีเป็นหวามุจีค่ะหิหิยูยูเป็นหอกูถึงแล้วไม่จีเป็นหวามุหิลွန်โจยีอ่ะแลตะลွန်ตะลွန်นี่อเนินบ้องหยองมาสวาเนเลยออกล่ะล่ะเอรามาโหตะลွန်ดินมะกาบงาลွန်ดิน6ลွန်ดินเอลูกูลွန်ดินบ้องมาสวาเนล่ะหิเอลูกฉีทาบาเพลูกฉีทาตรงซอตูตะกาเยเลดียาดีกูตั้วคู่สามาพุถูกกะล่ะครับคู่สามาพุหึพี่รออายไนอกกูไล่มาซุลุถูกกะล่ะครับดาก็รอยัวเรก็ชื่อเดอุปมาพอเลยตูดีก็รอตูเนี่ยตูดอเลยเวตูเนี่ยไม่ตูวะไส้กูพั่วฉี่ท้าเดลွန်จูยี้อ่ะงาจ้องชื่อกระเดครับตีดอวินิบัตตะโลตาโลตรงเลยหึถูกกะล่ะစိတ်ကိုဖွဲ့ချီထားတာဒီစိတ်ကိုဖွဲ့ချီထားတာတော့ຢာကွက်လေကွက်ဒီကိုသွားပြီးတော့ခိုးစားမှာဆိုလို့မဟုတ်ဘူးဟုတ်ကလားဟင်သူခိုင်းတာကိုလူတဲ့ချင်းခိုင်းမရမှာဆိုလို့သူ့မို့ပိုင်ရှင်မဲနဲ့ထွက်သွားမှာဆိုလို့သူစိတ်ကိုကြတော့လွန်လူချင်းငါးချောင်းရှိသေးတယ်ဟုတ်ကလားဟင်အဲပိုင်ရှင်ဖြစ်တဲ့တို့တဏှာတို့ကိုဟုတ်ကလားหึตูไข่มาซ่ามาซูโลเทนะหิหึตูไข่มาซ่ามาซูโลถูกกะล่ะตูบ่ฮู้ตูแต่แท้ก็นี่ป่ายชิมแม่ขึ้นเนี่ยถั่วตัวมาซูโลดูโลเทนะยาหึไปกูพั่วฉีท่าเด้เบหาดีต้งซื่อรอกูเข็มเมมูอาจีจินหึกูเข็มนี่แต่ปกกูก็ทิกกันแต่คู่นี้ด้วยตาเนี่ยโหกูก็ไม่หญ่าวล่ะหิไปไอ้หลูก็ไม่ไล่หูล่ะหิဒီပုဂ္ဂိုလ်ဟာကာမကနေအကျွတ်လွတ်ဖြစ်တဲ့ဉာဏိကသာသနာကိုရောက်နေမှာ။ရောက်နေပါမယ်။အဲအဲ့ဒီဉာဏိကသာသနာဆိုတဲ့ပိုင်ရှင်မေတဲ့ရောက်သွားမှာဆိုလို့ဖွဲ့ထား။ဒါဒီလွန်ကျိုးကြီးလက်ရှိကြီးဗျာ။ဟုတ်ကလားဗျာ။ဒါနံပါတ်1လွန်ကျိုးတယ်ဗျာ။ဟုတ်ကလား။နံပါတ်2ကသူရဘာပေါ်ခင်မင်မူအတိချင်။ဟုတ်ကလား။ဟင်သူရဘာပေါ်ခင်မင်လို့ရှိရင်လည်းအဲ့ဒီပုဂ္ဂိုလ်ရဲ့စိတ်ဒီသူများစီမှာပဲရှိ။ကိုယ်စီရှိမှာမဟုတ်တော့ဘူး။ဟုတ်ကလားဗျာသူတော်ဘာကြတော့ကောင်းခွက်တင်ပဲရှောက်တွေးနေမှာဟုတ်ကလားဗျာအဲ့တော့အဲ့ဒီပုဂ္ဂိုလ်ကဘယ်လိုလုပ်ပြီးတော့နေညာနိကဆိုတဲ့အကျွတ်လောင်းကိုတွားနေမှာမလဲအေးမတွားနိုင်အောင်လို့သူကလည်းဖွဲထားတယ်ဗျာစိတ်ဟုတ်ကလားအဲအလိုယုံမှုကြိုးစားနေတဲ့စိတ်ကလေးလေအဲသူကလည်းဖွဲထားတယ်ဗျာပြီးတော့တို့နာမ3ကျိုးကတော့အာယုံ5ပါးပေါ်ခင်မှုအာကြီးခြင်းလေဟုတ်ကလားဒါကသူနဲ့ကိုကြားကပေါ်လာတဲ့ဟာတယ်လေဟဲ့အဲ့မျက်စိချင်းချင်းအထင်အားလို့ဟုတ်ကဲ့ဒါတစ်ဖက်နဲ့တစ်ဖက်ကြားကကြားကံခေါ်တာပေါ့အဲ့ဒီအာယုံခင်မင်နေတဲ့ပုဂ္ဂိုလ်လည်းပဲအာယုံနောက်ကိုလျှောက်လိုက်နေတဲ့အတွက်ကိုယ်ခန္ဓာကိုယ်ကိုသိရှိပါမလားမရှိပါဘူးဒီလိုဆိုလို့ရင်ဟောတို့နေညာနိကဆိုတဲ့အကျွတ်လန်းအလွတ်လန်းကိုလျှောက်နေမှာမလားဟေးသူကလည်းမရောက်အောင်လို့ကိုယ်အဲ့ဒီစိတ်ကိုဆွဲထားမှာလေညာထီထားမှာလေညာဟုတ်ကလားဗျာဟင်ဟုတ်ကလားဟေးပြီးတော့နံပါတ်၄ကျိုးကတော့အိတ်အစားမဲ့ခြင်းတည်းဗျာဟင်ဟင်ဟင်အိမ်မဲ့တဲ့ပုဂ္ဂိုလ်ကောအဲအိတ်တဲ့ပုဂ္ဂိုလ်ဒီတွေးထိုင်နေပြီလေတွေးပြနေပြီလေဟင်အဲ့ဒါဖြစ်ပြဘယ်လိုလုပ်နိုင်မှာမဟုတ်ဘူးဟုတ်ကလားတရားသူတို့အောင်ကို
โอ้ดุขขานากูยี้อะไรโหโหบ่าร้องแห่เมธาอู้ยี้เนี่ยลุนตูเทินเนเมธาอู้ยี้แลแช่ดิมนูเวท้าไปโหลนี่โตเอแค่ถาบ่ะโหบ่ะเอรามีเพียงโทมาหิตูนกูเปียนผิดเทินเนหิตูดิม้วใสชื่อนี่แหละปกติเดียวอย่าตุยอ่ะแลตูตาซี้ยี้เกตูโหลโซเลยบ่ะโหตูจะตวะตาดิซี้ท้าได้อีตูตาดิมะจ้าหิพี่ช่วยช่วยเนี่ยทีนะพี่รอแล้วผู่ราดีแล้วป่าแล้วญูตูๆนี่แล้วป่าแม้แต่เตลีแล้วป่าไอ้รู้ทีนี่หิหิหอกกะล่ะยีตั้นหอกกะล่ะหิไอ้ยีจียีตั้นหมอบูไอ้หลูเป๋เปียดีโมหะติฉิณีในปกกูเดียวเนี่ยใส่หาแล้วพี่ช่วยช่วยขึ้นนี่ไอ้เดะสัวโมหะนางานทีนี่หิโมหะนางาไอ้ไอ้แม้แต่ปกกูอัสมาแม้แต่ปกกูหอหิหิအသာနောက်လိုက်တယ်သူတည်းကရတာယုံနောက်မဲ့နေပြီတဲ့လေဟုတ်ကလားရတာယုံနောက်မဲ့နေတဲ့ပုဂ္ဂိုလ်ဒီဖြစ်ပြဘယ်လိုလုပ်နိုင်မှာမလဲဟုတ်ကလားဗျာသူလည်းနေနိုင်ဘူးပြီးတော့တို့နံပါတ်5ကျိုးကတော့နဘဝလောက်သာตายခြင်းဟင်တို့ဒီလိုထေပါတိလာလေးနဲ့ဒီလောက်ဆိုရင်တော့နဘဝတော့ကြည့်မလို့ဘူးထင်ဟုတ်ဗျာဟင်นี่เตียมายินดีว่าสิดีดีลานี่แหละกูถูกยาบ่รู้อยู่โหล่ะฮะบ่จุกหมองจิโหล่ะเค้าเจ้าโหผิดตัดตาบอกเราบ่าหึเอ๊ะแม่ดีดีลานี่แหละสู้หอกล่ะบ่ะเอ๊ะเออดีนับบ้องว่าตาตาเนี่ยซะนับดีอ่ะละกามบ่มั้ยทีนี้เฮ้ยถูกป่ะนับกามบ่มั้ยถูกเออดีเนนับดีหลอกกูโอ้อายุอยู่นี่แหละปู่กูเลยตามาด้วยไปถ่ามาบ่ถูกล่ะครับทีหลูสุยขณะพิเศษก็ไม่เห็นได้ด้วยเนียนิกะสุดแล้วจุลุกูดีใสป้อเป็นมามั้ยไม่ป้อครับเอ้อถ้าใสกูพั่วฉีทาได้ตีต้อวินิปัตตะลงโจจิงาจองขอถูกล่ะครับหึเอ้อโตคายนัวโตคายมุนัวโตจาတော့ลนโจตโจเนี่ยไม่จีบินฉีดาตองยงหน่ายล่ะไม่ยงဟုတ်ကလားတို့ငါโจကြီးဆိုတော့ဘယ်လိုဗျာငါโจကြီးဆိုတော့ဟင်ဟင်ဟုတ်ကလားဗျာဟင်ဟင်အဲငါโจများပါဗျာ၄โจလောက်ဆိုရင်ဟောဟုတ်ကလားဘယ်ဟို၃โจလောက်ဗျာဟုတ်ကလားအဲ၂โจလောက်ဗျာဟင်၂โจလောက်ဆိုရင်ဟောအာအလုတ်ကယောပဲခင်ဗျာခင်ဗျာဖြစ်တာလည်းကြံနေယောဂီတွေကုန်ပြတ်တော့မှာပဲခင်ဗျာဟာဟုတ်ကလားဗျာဟုတ်ကလားဗျာခင်ဗျာတယောက်နေမှာပါဗျာအေးတို့နောက်ကပဲနေတော့ဟဲ့သူ့လိုပဲလားဟင်မဟုတ်ဘူးတဲ့ခင်ဗျာဟင်ခင်ဗျာတယောက်နေမှာပါဗျာအကြောင်းတော့မဟုတ်ပါဘူးဟင်ဟင်နေခင်ဗျာတယောက်နေမှာပါဗျာဟင်အဲ့တော့ဒီကျိုးငါကျိုးအကုန်လုံးဟာကာမတွေကထင်နေတို့အဲ့တော့ကာမနဲ့ဓမ္မကသရတလန်တန်တလန်ပါတို့မို့တောက်တဲ့နဲ့ဖြည်းကြီးပါဟုတ်ကလားဒီကာမကိုဖြစ်စေတဲ့စိတ်ကလှုံ့ဆော်ပြီးထားကြွပြီးသွေးပူးမှသူကဖြစ်တဲ့မျိုးတို့ဓမ္မကစိတ်ကိုညင်တဲ့အေးချမ်းမှဖြစ်တဲ့မျိုးဟင်ဘလောက်กว่าနေတော့ဟိဟင်ကာမစိတ်နဲ့ဓမ္မစိတ်ဟင်ကာမအာယုံကတော့အဲစိတ်ကိုလှုံ့ဆွတ်ဟုတ်ကလားသွေးတွေကိုထားကြွဟုတ်ကလားစိတ်တွေပူလောင်ပြီးဆိုမှသူကဟင်စိတ်မဆန့်ရင်ဆိုင်ရာနှုတ်အဲနှုတ်နဲ့မကြည်နိုင်ရင်ဆိုင်ရာကိုအင်္ဂါချိလက်ဒီလိုသွားရတာဟုတ်မိတခုပြီးတခုမိပူသွားဟုတ်ဟုတ်ကလားကွယ်တို့ဓမ္မကမဟုတ်ဘူးဟုတ်ကလားကိုရောစိတ်ရောငြိမ်တဲ့အေးချမ်းအောင်တော့ပါမှာဟုတ်ကလားမှန်ပါအဲ့တော့ဒီကာမကိုမလွတ်သမျှတို့ဓမ္မဘက်ကိုမသွားနိုင်ဘူးဟုတ်ကလားဗျာမှန်ပါဗျာဟင်ပြီးတော့ဒီကာမကိုမလွတ်သမျှလဲတို့မိတိမလမ်းဖြစ်တဲ့ဖြစ်တဲ့ကိုမြင်နိုင်မှာမလားဗျာမြင်နိုင်ပါဗျာမြင်နိုင်ဘူးဟုတ်ကလားဗျာဟင်မိတိမလမ်းကဖြစ်ပြနေတယ်လေဘယ်နေရာကရှုလိုက်ရှုလိုက်ဖြစ်ပြပေါ့မှန်ပါဘာဖြစ်လို့တော့ခန္ဓာကလည်းဘယ်တော့မှအငြိမ်မနေတဲ့ခန္ဓာမို့ပဲတော့များနေနေတော့နေဘူးဗျာမွေကလေးကတေးထိပြောက်ဟုတ်ကလားဟင်အရွယ်ကြီးလာတာကိုဖောက်ပြန်ပြီးပြက်သီးသီးသွားအငိမ်မလေးလို့ဖောက်ပြန်ပြက်သီးတာပေါ့ဟုတ်ကဲ့ငိမ်နေရင်ပဲဖောက်ပြန်ပါလိမ့်မလို့ဟုတ်ကလားဗျာအဲ့တော့အငိမ်မနေတဲ့ဟာ
ตู่คุณโอมณีก็ซุนุเกเรได้ซุมันทะเนยต่องตินนี่ได้ตัวมันมีอะล่ะทีนี้หิคุณน่ะก็โหตู่กิริตามันทะเนยเป็นโลลุบิที่ผิดเป็นเลยมาเนี่ยหิวินวินลิเฟลิชูจินล่ะนาราจินนาชูจินล่ะถูกล่ะครับหิโหจ่าราตู่โตตุยราตู่ด่าริก็တော့ဒီอ่อญันเลยมาไม่เห็นไหนนี่บ่ถูกล่ะตู่ก็တော့ตะกาเปยုံแต่ๆทีนี้ตะกาอ้าวช่างอยู่แต่ๆไปสิบาดีเลยอะแท้ญาณจะตูแล้วตะบ้อปอกบ่บาเลยมั้ยอลุนนี้ญาณเนี่ยหาผิดได้ด้วยตูไตอ่ะก็มาตูก็ตื่นเองเลยอะแท้ญาณนี่จะมาตื่นเองถูกล่ะครับพี่รอเซญญากรรมฐานเนี่ยอจวาอลันอฉถูกล่ะเออดีมาฤเลยโหอจวากานี่อลันกว่าเฉศีปิยาราทีนี้อจวาเฉศีเจศีมาอลันผิดตาอลันเจศีมาอฉผิดตาอฉเจศีมาอธิผิดตาเลยถูกล่ะเออเปลี่ยนซีนี่เลยสุดาตูแล้วผิดเปลี่ยนลงชาชื่อตาบ่ครับหิหิเหยิบี้เป็ดลงย่ามาหมดเพิ่นน่ะถูกล่ะครับดีโลไปยอกีโลจันแน่ดูดูหมู่ยาใบนี่แหละซ่าราตอกตากะอกงบ่ครับเอออกงเพชรซี้อ่ะล่ะทีนี้เออเพชรซี้หินเพชรซี้เลยถูกล่ะเพชรซี้หินลงชาผิดๆใช่ตะเลยถูกล่ะครับโตฐาดิญินผู้สุดาดีกามะใสเนี่ยไม่อยากไหนมูดิถูกล่ะครับหิกามะก็หล่นหยอดธรรมยอกมาถูกล่ะเอ๊ะเออไอ้ดิลွန်จูจีงาจองอะเยจี้ซုံးญาหิหิไอ้โทยอกีนัมเบอร์1ลွန်จูหลอกชื่อว่าจานเนี่ยลွန်จูนี่จองชูหมดล่ะหึติติจูได้หมดปุล่ะอ๋อนี้เมียมีบ่ะขะมย่าโตโอไอ้งาถั่วลาเนี่ยโจ้ผัดถั่วลาอะกงลุงฮะเคโจ้มาจริงคุณน่ะโตถูกล่ะบ่ะถูกป่ะตะเรบ่ะก็น่าไปจอมมาธรรมล่ะหิหิไอ้งาถั่วลาเนี่ยชีตนาโจอกุ๊บฉับเป็ดล่ะคะนะไม่ใช่บ่วูยาโจดิโตหาดิไม่ใช่บ่หมอบูล่ะบ่าโตตีเจ้าว่าจังยอมเปล่าล่ะบ่คะนะหิหิตีเจ้าว่าจังยอมเปล่าล่ะคะนะหิเออโตพญาเล็ดแท้ตรงอ่ะพญาจีนงานอกป่าตางงาฤเนี่ยกิ้งงาเนกานะเปไตจั่วล่ะจั่วลาได้เฉยจ้ะเนี่ยพญาศีลเนี่ยดูๆกิ๊กเก็งกาเนี่ยอัถกะนี่ภิรติตงนี้ตะตงป่าหึโหเยฟีจ้องไตบ่เลยย่อพี่ป่าเอ้อล่ะกูจี้ภิรพญาศีลก็อาจารย์เนาะผิดต่อหมู่เลยอืองานอกกะยะหันดีกะเลยเว้ยหึคุณน่ะดูเยอะแล้วลุงโจดิหนีนี่ได้ยานี่ดีได้นี่มากูยะหิจูตางานี่ได้นี่มากูเอ้องงยะหันดิเอ้อดิติตงนี้กูอุปมาไปพอยะค้องมาเด้อลูกจาพี่ๆถูกล่ะติตงนี้อะแลแท้กะหิตูส่งพี่ทินล่ะมาทีนี้หิหิติตงนี้ดิส่งทินทีนี้หิอะเท่มานะยะอคันลาส่งล่ะอะทรงอะทรงบาติโลดุงอสงซออาไม่ใส่หรอกดิญ่อไล่อยู่ในยาหูหิอาสนะขึ้นตาทีนะหิหิเออโดตะเมติเตติตงเลยเออโดยกอยู่โลนี่มาปอบปอบทําหิหิตัวโตตัวก็ส่งไล่ว่าล่ะเออโดยกนี่ก็เบลูอ๋อนอกก็เยเยดิมิโดราบ่ามาคันนี่ถ้าเปล่านั้นดูว่าตะเปียอหุบเปล่าห่มมันไม่ถึงหมออึอามาถึงหมองยาโดรโหย้อไล่ย้อไล่ขึ้นน่ะบาเวหิหิหิเอ้อรายจี้ภิรพญาชิงก็แลนยุทุบไปฮ้อเลยถูกล่ะฉิตาโดเด้อห่มมันติตึงตะตรงโหโหอัถกะมีภิรโตออกกูหิตงทิ้งล่ะเด้อเด้จิ๊ดอย่าบ้าเนี่ยถูกล่ะเอดีติตงนี้ครูเบกันมากัดติเนี่ยกว่าถูกป่ะแต่เกลอติตงนี้ครูเบกันกัดเลยดียีบีจองก็นี่พี่ยีบีจองไดกินกายมุงนาไอ้นี่ก็นี่ทะเพิ่นตมุตราเด้อกูเอดีติตงนี้ปานไหนมาครับป่ะครูเบกันกัดนี่กูนี่ปานไหนกูเด้อเออโยโดยานแล้วปานไหนมาบ่พะยะดูดูไว้ช่องเอไอ้นี่ไดเด้อตะเพกะอายุณีบอกูมิ้นโนใต้ดีหูโตติตงนี้แลญี่ณียังถูกล่ะวิปัตตนาญาณนี้แม่ญาณพูญญาณนิพพานดีหูโตตมุฏฐาแท้กูไปต้องมาบ่ไหนมึงกว่าถูกล่ะหิ
หูเป็ดบ่านี่นี่กูเปียเอ๊ะถูกล่ะครับเอหูเป็ดกูไม่มีผู้เป็ดท่าโอ้เนี่ยล่ะไอ้ที่ติตรงนี้ดีประคันกันเห็นเลยเป็นอะไรโหเฮ้เฮ้เพียงหายะมงนาไอ้เนี่ยเนี่ยตมุฒราเด็กกูไม่ยอมไหนตะโลโตใต้ดีอยู่ตอติตรงนี้ก็กูเป็ดกูใช่ยอมนี่เป็นเอ๊ะเอ๊ะธรรมดากันวิปัสสนาญาณแม่ญาณโพญาณนิพพานตมุฒราเด็กไม่ยอมไหนกูเด็กถูกล่ะครับเอ๊ะติตรงเนี่ยตัวอ่ะใต้กูอุปมาไปด่าเลยหิถูกล่ะครับเออโหเป็ดก้างเนี่ยไม่กัดกูเด็กဒီပကောင်းနဲ့မကပူပဲထောင်းกว่าအဲ့ဒီတိတ်တုံကြီးရေဝှပြီးမြုပ်နေငောတဲ့ဟင်ဟင်မြုပ်နေနေလေအဲမြုပ်နေလေရောက်နိုင်ဘူးတဲ့ဒါဆိုလည်းခင်ငါရမုံနာကနေသမုဒ္ဒရာဘက်ကိုမရောက်နိုင်ဘူးတဲ့ဟုတ်ကလားဟဲ့အဲ့ဒီအတိုင်းပဲဒိုလည်းပဲရှိနေတဲ့ဟင်တွေ့နေတဲ့အတွေ့လေးလောက်နေတာตายာနေငောဟင်ဟင်เออชื่อว่านามาไส้ได้เองเนาะดาลิเนี่ยตายาเนี่ยใช่มั้ยหึไอ้ตายาเนี่ยเออตะมาวินนี่รู้ชื่อเองแล้วทุกที่ไส้หาลุกออกมาทีนี้หึเอ้อล่ะสมมุติจริงแล้วตมถาฆานี่วิปัสสนาแม่ญาณพุญญานิพพานไม่ละไหนกูเด้ถูกป่ะล่ะครับเอ้อโหเบกั้นแลมักกะพูดีเบกั้นแลมักกะพูถูกป่ะล่ะครับหยุดแล้วไม่หยุดกูตลอดหึก้มบ่อแล้วไม่ตัดติแล้วกว่าถูกป่ะล่ะหึกั้นบ่อทุบตัดออกมาเลยအဲ့တော့ကံမောထိုးတက်သွားလို့ရှိရင်ဒီတိတ်တုံးကြီးဟာခင်ငါရမုံနာကတစ်ခင်သမုဒ္ဒရာဘက်ကိုရောက်နေမှာမလားရောက်နေပါဗျာဟင်ရောက်နိုင်ဘူးတော့ကောကုန်းမောတင်းလေခွိဟုတ်ကလားဗျာအေးဒီတိုင်းပဲတဲ့တင်တို့ရဲ့စိတ်ကိုလည်းပဲတဲ့ဟုတ်ကလားမန်ခမ်းနေရင်တောင့်တင်းနေရင်ပြည့်နေတော့ဟိတ်ကုန်းပေါ်တက်သွားပြီဟုတ်ကလားဒီလိုဆိုတမထဝိပဒနာညာငါအဖင်းချင်းကနေပြီးမက်ဖို့နေပါတည်ဥတော်သမုဒ္ဒရာတဲ့မရောက်နိုင်ဘူးတဲ့ဟုတ်ကလားဗျာအဲ့တော့ဟိုဘက်ကလည်းမကပ်ဘူးဒီဘက်ကလည်းမကပ်ဘူးမြုပ်လည်းမမြုပ်ဘူးဟုတ်ကလားဗျာတို့ကုန်းပေါ်လည်းထိုးမတက်ဘူးထိုးမတက်ဘူးပဲထားပါအောင်တော့ဟုတ်ကလားဗျာလူအဖယ်လည်းမခါသေးနဲ့တဲ့ဟုတ်ကလားတကယ်လို့အဲ့ဒီဒီတုံးကြီးဟိုတို့လူကဖယ်သွားလို့ရှိရင်ဟောဒီတိတုံးကြီးဒီခင်ကာယမုံနာကတစ်ခင်သမုဒ္ဒရာတဲ့ကိုဝင်နိုင်မှာမလားဝင်နိုင်ပါဗျာအေးအဲ့ဒီမဝင်နိုင်တလို့တဲ့တင်တို့ရဲ့စိတ်ကူလေပဲဟုတ်ကလားလူဘဝတော့သာตายာပြီးဟုတ်ကလားဟိအားထုတ်နေလို့ရှိရင်လည်းပဲတဲ့တမထတရားနဲ့ဝိပဿနာဟုတ်ကလားညာသိမ့်တယ်ထင်တယ်ဟိတရားနဲ့မဲ့ဖို့နိဗ္ဗာန်တိဟူသောသမုဒ္ဒရာတဲ့မရောက်နိုင်ဘူးတဲ့ဟုတ်ကလားဗျာလူဘဝတော့သာตายာတောင်းတနေလေเออเออတော့ဟိုဟိုဘက်ကောင်းလဲမကဘူးဒီဘက်ကောင်းလည်းမကဘူးညုံလည်းမညုံဘူးအပေါ်လည်းမတူဟုတ်ကလားဟဲ့လူဖယ်လည်းမခါဘူးပဲထားလိုက်အုံးနဲ့လားနတ်အဖယ်လည်းမခါသေးနဲ့အုံးနဲ့ဟုတ်ကလားအဲ့တော့ဒီဒီတုံးကြီးသူ့ဟာသူ့စီကြောင်းတိုင်းညောနေတာကြီးသူ့နတ်ကဖယ်နေသွားလို့ရှိရင်ကောကေငါရမုံနာကတစ်ဆင့်သမုဒ္ဒရာတဲ့ဝင်နေမှာမလားဟဲ့မဝင်နိုင်လို့တဲ့တင်တို့ရဲ့စိတ်ကလည်းပဲนับพอว่าเราตาตายาปีอาถุบนี่มั้ยผู้หญิงเนี่ยล่ะถูกป่ะล่ะเอ๊ะตมถะวิปัสสนาก็นี่วิปัสสนาญาณซึ้งๆแม่ญาณพูญญาณนิพพานติอยู่ต่อตมุฏฐาได้ย่อมไม่รู้เด้หิหิไม่ย่อมไม่รู้เด้เนี่ยถูกป่ะล่ะเออโหบะกันกับผู้ดิบะกันแล้วกับผู้ป่ะล่ะเหมียวแล้วไม่เหมียวผู้อ่อบ่อแล้วไม่ติงผู้หลูแล้วไม่เสียผู้นานแล้วไม่เสียผู้ก็ท่าอ๋อเนี่ยถูกป่ะล่ะหิเอ๊ะสไลด์ทุกข์ได้มาค้าสิเนี่ยဟင်ဆိုင်ပုတ်နေလို့ရှိရင်ဟောဟိုဘယ်ကဆိုင်ကပုတ်လိုက်ညာဘယ်နိုင်ကပုတ်လိုက်နဲ့ပုတ်ခံရတဲ့ဒီစီးကြောင်းအတိုင်းတို့လိုက်နိုင်ပါမလားမလိုက်နိုင်လို့ရှိရင်ကင်ငါယမုနာကတစ်ဖက်သမုဒ္ဒရာတဲ့ကိုတိတိတုံးကြီးဝင်နိုင်မလားမဝင်နိုင်တယ်လို့တဲ့တင်တို့ရဲ့စိတ်လေကြိုက်စိတ်ကလေးပေါ်လာလိုက်ကြိုက်ကြိုက်တဲ့နောက်ကလေးပါပါလိုက်အဲတော့ဒီမကြိုက်စိတ်ကလေးပေါ်လာလိုက်မကြိုက်တဲ့နောက်ပါသွားလိုက်ဆိုလေဒီစိတ်ဒီဘက်နဲ့တော့ဟိကြိုက်တာနဲ့မကြိုက်တာနှစ်ဖက်ဝဲလာညာပုတ်နေဘူးလားဟုတ်ကလားဟင်ဟုတ်ကလားဗျအဲဒီလိုပုတ်နေလို့ရှိရင်ဩတို့တမထဝိပဒနာဟင်ဝိပဒနာညာဖင်းဖင်းကမဲ့ညာဖုန်ညာကနေနိဗ္ဗာန်တိဟူသောသမုဒ္ဒရာတဲ့ဒီစိတ်ဟာဝင်နိုင်ဘူးဟုတ်ကလားဗျာဟင်ဝင်နိုင်ဘူးတယ်ဗျအဲတော့ဟိုဘက်ကောင်းလည်းမကပ်ဘူးဒီဘက်ကောင်းလည်းမကပ်ဘူးဟုတ်ကလားမြုပ်လည်းမမြုပ်ဘူး
อพอเล่มดินลูเซ่แล้วไม่ขามุบ่มาขาหูนักเซ่แล้วไม่ขาหูไต่แล้วบ่ปู่ไปท่าโอ้เนี่ยล่ะโหเร่แล้วไม่สุขสินี่ถูกป่ะเออดีนี่แหละกองมาเว้ยชื่อนี่တော့เว้ยเด้กูหิตู่มีนี่ได้ติดต้องจ๋าเหรอหิชื่อถ่านไหนนี่ล่ะดีมาปัจฉาเลยนี่มาเอยถูกป่ะเออปัจฉาเลยนี่รู้ชื่อเก่งงายมุนนาก็ทะทิถูกป่ะตมุดาได้วินัยมามะถูกป่ะยีก็တော့ซีเมซีมาเว้ยดิหิหิยีก็တော့ทุ่งตามะซีเมซีมาเว้ยตู่တော့ติดต้องอ่ะโหตู่เว้ยทุกข์ขันไม่อยากกูกั่วเออไอ้เราดูไอ้ดีตมุฏราเด้กูไม่ยอมไหนน่ะลูกเด้ตีนตัวเยใส่แลตันเตียชื่อนี่ยังเลยหินี้บ่ตันเตียชื่อนี่ยังก็หึกูตัดติกูตันเตียชื่อนี่ยังก็หึพี่รอญูจ้างนี่แหละเสียตมะบ่ตันเตียชื่อนี่ยังก็หึยอมไหนบุถูกป่ะล่ะน่ะ तू ไข่ในไดนเลยลุเนี่ยตาเนี่ยถูกป่ะล่ะหึบ้าลุไม่เต็ดตะเลยตั้งเยอะจริงๆเลยถูกกะล่ะหิหิตัวพญาละแต่ตรงอ่ะอนุรุธาจาบุจาบุจาบมาป่ะหึถูกกะล่ะครับอนุรุธาไม่ดีก็อนาคันขึ้นในอภิญญ์6บาละปกโกถูกกะล่ะบาเปโลลงตัวบวชเสร็จได้เสร็จได้ตะจามีๆได้ขึ้นในปกโกกูอ่ะถูกกะล่ะครับเออตัวก็ไอ้นี่อนาคันขึ้นเนี่ยโตยากิจาปี้อ๋องตะดุฏฐาสินแก้ผู้อ่ะด้วยไม่อ่ะหูตะขาတော့ฉิ่งจ้ะတော့ตุวินัยดีเนี่ยฮ้อเสียชั่วเสียตุกิตุรุกิตาไม่ရှိหิเอกสารนี่ตรัวไถ่ในเนี่ยตั้วๆนี่จ้ะล่ะเออชิมาตาติพุทธะกูတော့นี่ตรุนี่จ้ะนี่เนี่ยตุญาณนี่ไปนี่จ้ะတော့คิดตะตุอนาอยู่ในฉิ่งนี้ขึ้นมาพอดิหึตางาชิ่งนี้คิดตะผมในฉิ่งงาว่าเป็น5นาทีก็ไอ้ฉิ่งขอเลยไอ้5นาทีฉิ่งจะผมญามาป่ะหึเราเชื่อมาบาลีพุทธะของเราอยู่ตัวเปล่าเลยง้าเชื่อบาลีพุทธะง้าเบญญยาท้าตูได้จิตไปเนี่ยถูกล่ะล่ะพี่รอพญาค้านในใจเนี่ยจิตไปเนี่ยถูกล่ะครับว่าเจ้ายังกิจะไม่ปี้ได้ไม่ปี้หูเด้หิอนุรุธะของเราจีก็เชื่อมาบาลีพุทธะของเราจีเปล่าล่ะดิเออเราเชื่อมาบาลีพุทธะชัดเจนจังทีเลยอศีพญาได้อศีพญาเปล่าได้สภาวะกูเตียไม่อยากเห็นอาจารย์ป้านี่ยีเด้ဟုတ်ကလားဟင်အဘိညာယထားပါရဲ့လေဆိုတာအရှင်ဘုရားငန်းခံနေပြီဤတဲ့ဟုတ်ကလားဟင်ဘုရားခိုင်းတဲ့တိုင်နဲ့ကျင့်ပါရဲ့လေဆိုတာရှင်ဘုရားဘုရားအကျင့်ပေါ်မှာတန်တရားရှင်ဘုရားခိုင်းတဲ့ပေါ်တန်တရားရှင်နေပြီဤတဲ့ဟုတ်ကလားဟင်ဒါအနာဂံပုဂ္ဂိုလ်တောင်ဝဲဆုတ်နေရဝဲဆုတ်နေရဟင်ဟုတ်တို့အနာခံလေးတွေဟောဟင်တို့အနာခံလေးတွေဟောကိုအနာခံကြီးတော့အဲ့လိုဖြစ်နေတယ်ဟုတ်ပါဗျာဟုတ်ကလားဗျာဟင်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 ဝဲဆုပ်နေလို့ရှိရင်လေဒီငါယမုန်နာကတစ်စ်သမုဒ္ဒရာတဲ့မုံမနိုင်တလို့ဟုတ်ကလားဟုတ်ပါဗျာတို့စိတ်ကလေးတွေလေဟုတ်ကလားဗျာဟင်ဒီမှန်တင်းဟာရှိနေလို့ရှိရင်ခြေတုံချတုံစိတ်ရှိနေတယ်ဗျာဘဝင်ဘယ်တော့မှနေဘူးလေနေပါဗျာဟင်ဒီလိုသူကိရိတာမှန်တဲ့ခန္ဓာမှာဘယ်လိုလုပ်ကြမှာတော့ကြာပါဘူး။အဲဒီလိုဆိုဖြစ်ပြဘယ်လိုလုပ်မြင်နိုင်မှာမလဲ။ကဲမမြင်နိုင်ရင်သမထဝိပဿနာဉာဏ်ဖြင့်လည်းနိမဉာဏ်ဖွဉာဏ်နဲ့တကွနိဗ္ဗာန်တိရောသမုဒ္ဒရာဘဲကိုသိစိတ်မဝင်နိုင်ဘူးတဲ့။ဒါဖျားပေးတဲ့ဥပမာရှိချက်လေ။ဟင်သူကိုတို့သာတော့ဒါတို့ခေါ်ပမသူခေါ်ပါလေ။ဟင်အတုံးကြီးကိုဥပမာပေးခေါ်တာလေ။ဟုတ်ကလားဗျာ။ဟင်တို့တုံးကြီးတွေတော့ဘယ်နာမလား။ဟင်အချိုးရှိချိုးရှိလေဘယ်နှချိုးတော့ရှိချိုးရှိချိုးဟိတို့တုံကြီးတွေပဲနားမလားအဟုတ်ဝဲပြီးအောင်ကိုရောက်မှရောက်ပါပြီဗျာခင်ဗျားကလည်းဟိဟိဘယ်မှာသွားနေနေတာတော့ခင်ဗျားတို့ဟိอ่ากำเนิดว่าเบรดไม่ได้มีเลยอสาอยู่ได้สิพี่หิหิอสาอยู่ได้เพล่ะอ๋อหลาเฮดูโหออุปมาပြောอ่ะโลชิงเนาะหลีจี้โหงုတ်ไดฉีบี้หลอနေတယ်ねกูတယ်ဟဲ့หลีจี้งုတ်ไดฉีบี้หลอတော့ပဲねတော့หิชื่อแล้วไม่ดูกูတော့บ่ผิดดอกชื่อแล้วไม่ดูกูတော့ตกล่ะครับพอเปียชื่อแล้วไม่ดูกูတော့
ဟုတ်ကလားဗျာအဲ့တော့သူဓာရီနဲ့ညှိနေဘာဖြစ်မလို့ခဏတော့ငုတ်တုတ်ထိုင်ဖြစ်ရင်ဖြစ်မဖြစ်ဟင်ဘယ်လိုတို့ဗျာနောက်ပြန်ထိုင်ဖြစ်မှာပဲဟင်ရှေ့မတို့ရင်တော့ဒီနှစ်ခုတစ်ခုပဲလေးဟင်ဟုတ်ကလားဟိုတထိုင်ရှုလိုက်တယ်ဒါပဲပေါ့စီဟင်နောက်တထိုင်စနေလာလိုက်တော့လေအဲဒီဟာပဲဟုတ်ကလားဗျာဟင်เออนักงานอาจารย์เลยสุดหรออ่าฮู้กะล่ะเปียหิเอ้อดากูตู้ซาลุงงุฑุถ่ายงุของุฑุถ่ายงุฑุถ่ายฮู้กะล่ะเปียอินดาจีเตตองฮู้กะล่ะตู้อาทุเตยอกีกะตราเยสันดาเยวริยาเยดิปงวะยิงจีโตมั้ยฮู้กะล่ะตรากะแลยุงจีเจกกะพะยาเตยรอบ่อแลยุงจีเจกเปียมะดิกูตัตติกูอ่ะยุงจีเจกအရေးကြီးဆုံးတင်ပါပါဘယ်ကိုတတ်တိအရေးကြီးဆုံးမယ်ကိုတတ်တိကိုယုံကြည်စိတ်ချမှာဟုတ်ဗျာဟုတ်ကလားဗျာဟင်အဲ့ဒါရှိရမယ်ဟုတ်ကလားဆန္ဒကလည်းဒီတရားတော်ပေါ်ကိုကြံ့လူတက်ဆန္ဒရလို့တဲ့ဆန္ဒမဟုတ်ဘူးရလို့တဲ့ဆန္ဒဆိုကမေဆန္ဒတဲ့ပါပါမယ်စိတ်ငြိမ်ဘူးကြံ့လူတဲ့ဆန္ဒပြရမယ်ပါပါဟုတ်ကလားဗျာဒီစိတ်တိုက်တဲ့ပုဂ္ဂိုလ်ဆိုရင်စိတ်တိုက်လို့တဲ့ဆန္ဒသာရှိရမယ်ဇာတုတက်လို့တဲ့ဆန္ဒမရှိအောင်ဟုတ်ကလားဗျာအဲ့ဒီတိုင်းပဲဗျာဟင်အဲ့ဒီမှာတို့သရာနဲ့ဆန္ဒကိုပြီး၍ဒီဝရိယဆိုရေတင်းလာကိုဆိုလို့ဒီဟင်အင်းတို့ရွာတွေကဘာသာပြန်တော့ကြိုးစားခြင်းဖြစ်တယ်ဟိမဟုတ်ဘူးဝိရဏံဘာဝဝိရိယောဆိုဝိရဏံရဲ့ရင်တော့သူကြီးဘာဝဖြစ်ဝိရိယောရဲ့ရင်တော့သူကြီးဖြစ်ဟုတ်ကလားယုံကြည်ရင်ရေတင်းလာပဲထင်တယ်ဟင်မကောင်းတာဖြစ်ဖြစ်ကောင်းတာဖြစ်ဖြစ်ယုံကြည်လာရင်တရားမှမတော်ဘူးရေတင်းလာဟုတ်ကလားတခိုးဒီပြင်နေမဲ့တော့ဟိယုံကြည်လာတော့ဟင်အဲသူတခုပြင်လာတော့သူယုံမလေးအဲဟိုအိမ်မတက်ရင်ရမယ်ဆိုတော့သူယုံတယ်လေအဲအဲ့တော့တန်ယုံယုံတော့ပဲနေတော့ဟိတန်ယုံတော့မကဘူးတန်ယုံထင်းနေဟင်ဒီအိမ်ကြီးဖြစ်ချင်မှသူတက်နေတာကိုဒီအိမ်မတက်ရင်တော့ဟုတ်ကလားဟင်ဒီကြာပေါက်ရမယ်ဆိုသူယုံတယ်ဟုတ်ကလားဗျသူလည်းတခုပြင်လာကိုဘလောက်ထိတတ်တယ်ဆိုသူ့ကိုသူလည်းဟိုတတိယယုံတယ်အဲ့တော့နှစ်ယုံဆိုတော့ပဲနေတော့ဗျအင်းယုံတော့ရဲတော့တာပဲဗျဟုတ်ကလားမယုံလို့မရတာယုံရတယ်ဟုတ်ကလားဗျဟင်သရနဲ့ဝရိယအတူတူပဲဟုတ်ကလားပြီးတော့ခန္ဓာအားကောင်းရင်လည်းဝရိယလိုက်တာပဲလေသူလည်းအဓိပတိမိပါတဲ့ပါတာပဲမဟုတ်လားဟုတ်ကလားဟိအဲ့တော့ခန္ဓာအားကောင်းရင်လည်းဝရိယလိုက်တယ်အဲ့တော့တို့တဒါအားကြသွားပြီးခန္ဓာအားလေးတော့ရှိသေးတယ်ဆိုဝရိယကလည်းသရအားကြတာနဲ့သူယုံကြည်ကျင်နေတာနဲ့အရေးလေးနေတော့မှာပေါ့ဒီလိုဆိုငုတ်တုတ်ထိုင်နေဖြစ်နေမှာဟင်ဒါဆိုငုတ်တုတ်ထိုင်လိုက်ဆိုတော်သေးဟုတ်ခလားဟင်အဲကြာတော့ခန္ဓာအားပါကြာတော့ကြည်တော့နောက်ရဲ့လည်းမထူဆိုတော့ဟုတ်ရဟင်အဲတော့ပထမဆုံးကတွေးသလောက်တော့မတွေးတော့ပထမနေ့ရမှရိမ်မှန်းတမ်းမှန်းလေးတွေးရတာသိဖြာသွားဖြတ်လာတယ်နဲဟင်ဟင်ပထမနေ့ရမှဖြာသွားဖြတ်လာလေးရိမ်မှန်းတမ်းမှန်းတွေးရတာသိဟုတ်ကလားဗျာအဲ့တော့ခန္ဓာကပါခံသွားမယ်ဆိုရင်နောက်ဖို့မယ်။ဝရိယမလိုက်နိုင်တော့ဘယ်လိုဘယ်နည်းမှမလိုက်နိုင်တော့ဘူး။ဟုတ်ကလားဗျာ။ဟင်။အဲ့မလိုက်နိုင်တော့ဘူး။အဲ့တော့တို့ခုနကပြောတဲ့ဟိုခရတရားကုသတိကိုယုံရင်ရဲမှာပဲ။ဟုတ်ကလား။ယုံကြည်ရင်ရဲတင်။မရဲတင်တာမှမရ။မယုံကြည်လို့ထင်တယ်ဟဲ့။ဟင်။ယုံကြည်ရင်ရဲတင်လဲ။ဟုတ်ကလား။မယုံကြည်ရင်မရဲတင်ဘူး။ဟုတ်ကလား။အဲ့တော့ဟိုဘက်ကန်ကိုက်ကတော့ဟောအာယုံဆိုတဲ့ကသူကအတိုက်ဆိုင်နေလေမိမိစိတ်ကိုထိုးဖွာနေတာတည်းနဲ့ဘယ်လိုလုပ်ပြီးဒီစိတ်ငြိမ်သက်နိုင်မှာမလဲဆက်ငြိမ်သက်နိုင်ဘူးဟုတ်ကလားကိုယ်ပဲအာယုံပြုတဲ့ပုဂ္ဂိုလ်လက်ထစ်ကလေးဆိုနည်းနည်းလေးနဲ့ကိုဟုတ်ကလားကိုယ်လည်းညာလို့တဲ့စိတ်ဟုတ်ကလားစိတ်လည်းအလိုလိုက်တဲ့စိတ်ဟုတ်ကလားဗျရှင်းနေရင်ဟောဟုတ်လားဒီစိတ်ငြိမ်နိုင်မှာမလားဟိဟင်အငြိမ်နိုင်ဘူးပြောမှန်ရောမထနိုင်ဘူးလားဗျာဟင်ကိရိတာမှန်ထရေခန္ဓာမှန်လည်းထမှာပေါ့ဟုတ်ကလားဗျာအဲ့တော့ဟိုဘက်ကန်းဒီဘက်ကန်းလို့ဆိုဟိုဘက်ကန်းနဲ့ဒီဘက်ကန်းလို့ပြောရင်ကြားမှာရည်စည်းချောင်းရှိရမယ်လေရှိပါမယ်ဟင်ကန်းနှစ်ခုလို့ပြောတာရင်ကြားမှာရည်စည်းချောင်းရှိလို့ကန်းနှစ်ခုပြောတာပါဟုတ်ကလားဟိအဲ့တော့တို့အာယုဟိုဘက်အာယုနောက်လည်းမလိုက်ဘူးဒီဘက်အာယုနောက်လည်းမလိုက်ဘူးဆိုရင်ကြမ်းမှာဟိုယုံနှစ်ခုတိုက်ခိုက်မှုရဲ့
ลงชาผิดๆเสียมาบ่ใช่ห่มกะล่ะครับเออสู้จาบาสู้กูหนาวะดิดิเบก้านโหลไปตบอทาไล่สู้ดิโหเลีกูเบก้านโหลไปตบอทาไล่สู้ดิห่มกะล่ะโหเบก้านเนี่ยดิเบก้านเนี่ยจามาดิหนาวะสู้ได้กายปตาระเนี่ยกูเบก้านเลีสู้ได้พุทธบะวายอเถินนะเฮ้ตรุไต่ไข่ได้เนี่ยมาผิดๆกว่าเสียมาเลยดิเออโหเบเล่มลายอ่ะพุดิเบเล่มลายอ่ะพุဟုတ်ကလားဂျာဖြစ်ပြနေအောင်တို့ရှုရမှာတယ်ဟဲ့ဟုတ်ပါဘူးဟင်ဖြစ်ပြဘောမတို့မက်ခင်လန်းလို့ပြောထားတာလေဟုတ်ကလားဗျာဟင်ဖြစ်ပြဘောမမက်ခင်လန်းဟုတ်ကလားဗျာဟင်ဒီနေရာရောက်အောင်လုပ်အောင်မယ်တန်းလို့ပြောထားရင်ဂျာမှာခြေတိုင်းစီသေးတယ်လေဟုတ်ကလားအဲ့ဒီရေးလိုက်နေမှာတော့ရတယ်ဗျာအဲ့တော့အဲ့ဒီတို့တေတုံးကြီးကအထက်ကနေအောက်ကိုမျောလာဟင်အဲ့ဒီတတုံကြီးကရေပေါ်တခွာလောက်ကဆက်ပြေးပြေးတာလားရေပေါ်လေးကပ်ပြေးပြေးတာလားအောက်ကိုနစ်ပြေးပြေးတာလားဟင်ဘယ်လိုဘယ်လိုဘယ်လိုဟင်အပေါ်ကတခွာလောက်တောင်လောက်ကကပ်ပြေးပြေးတာလားမဘယ်လောက်ကပ်ပြေးတာလို့အာအဲကျက်ခုဆုံးရှိလိမ့်မယ်ဗျအဲ့ဒါဆိုဒီတော့မှာခုမှာရှာပြေးပြေးတဲ့ဟင်ဘုံမနှစ်ဘုံဘုံမနှစ်ဘုံနဲ့တဲ့လားဟုတ်ကလားတို့တိတုံးကတော့အကုန်ဘုံမနှစ်ဘုံမလားဘယ်တော့ဘယ်တော့ရှိတော့တို့တိတုံးကဟုတ်ပါဘူးခင်ဗျာသူကဆိုင်အားပြောတာဟင်အပေါ်ရလေးဝင်နေထွက်တဲ့အဲလုံချာမှုလေးပြီးရရှိုံလေးဆိုရင်ဒါအပေါ်ရတော့ဖြစ်ရှိမှာလေအပေါ်ချပြေးလေးပြေးနော်ချပြေးလေးကျက်စုတုံးကျက်စုတုံးဟုတ်ပြီဟင်ဟုတ်ကလားဗျအဲဘဒေါင်းနဲ့တုံးဆိုရင်တော့ဘယ်လိုနေလို့ဟင်တခါနဲ့ဖြစ်ပြဆိုတဲ့ရှုပ်ွက်ထဲကိုဟင်စူပါဆိုင်အားကောင်းအောင်မထင်လေဟုတ်ကဲ့ဟင်အဲ့တော့တို့ရောဟိုရေတဲ့သွားနေတဲ့အဲ့လိုတတုံးကြီးတွေကျုံမာတုံးကြီးတွေတို့ဘဒေါက်တာတုံးကြီးတွေအဲ့လိုတုံးကြီးတွေဆိုတာသုံးပုံနဲ့ပေါ့ကွာအဲ့တုံးပုံတဘုံနဲ့ဗျာဟင်အဲ့လောက်ကိုတို့စိတ်ကလည်းဒီတဲကိုဖြစ်ပြတဲ့ကိုနစ်ဝင်နေရမှာထင်တယ်ဟဲ့ဟုတ်ကလားအဲ့လိုသာဒီဖြစ်ပြတဲ့နစ်ဝင်နေတဲ့အချိန်မှာကိုဘကန့်ကတ်လို့ရအောင်မလားမရဘူးဒီဘကန့်ကမရဘူးဒါဖြစ်လို့တော့ရေစီးကြောင်းကတုံတုံစီးနေတာလေနားမမနာပဲနဲ့ဟင်နားလားဗျာအဲ့ရေစီးကြောင်းကနားမနာပဲဖြစ်ပြတာမွေကလေးအသေးသည့်ဟုတ်ကလားဗျာအဲ့ဒီတိုင်းပါသွားမယ်ဟုတ်ကလားအဲ့ဒီတိုင်လေးပါတာတောင်ပဲတခါတလေချုပ်ွယ်နဲ့မသိတဲ့တော့မိအလိုက်ညီတဲ့ဖေဖော်ကလေးလေချူလူကောင်းဆိုင်လူကောင်းဟုတ်ကလားဗျာဒီချူလိုက်လဲပြီးပြီးလုံလုံတွဲကနေစီကနေဟုတ်ကလားကောင်းတော့တုံညုံတို့ထဲထဲနဲ့ဝင်နေပြီဟိုဗျာဆိုင်လိုက်လဲချူလူကောင်းတခါလဲစီစီတွဲတွဲလေးနဲ့ဟုတ်ကလားမအားကောင်းလာတော့ဟိုဒီဘက်ကဝင်နေထွက်တယ်ဆိုရွှေကွက်ကလေးနဲ့တတိလေးနဲ့ထိတ်တိုက်တွေ့တွေ့နေတယ်လို့ပဲဟင်ကိုကအဝင်နဲ့အမှတ်ကလေးနဲ့အထွက်နဲ့အမှတ်ကလေးနဲ့ဟုတ်ကလားအဲ့ဒီချိန်ဆိုစီးကနေတွဲကနေစီးကနေတွဲကနေနဲ့ဟုတ်ကလားဗျာလေးလေးပင်ပင်ဟုတ်ကလားဗျာရှူလူကောင်းဆိုင်လူကောင်းဒါလေးဆိုတော့လေတို့ကာမရတာနဲ့ဒါကိုဇံရတာပေါ်တာပေါ်လေဓမ္မကောင်းဖို့သေးဘူးဇာနာရဲ့ရှိသည်ဟုတ်ကလားဇံတတိရတာတယ်လေดาลิด้วยเปียนเนาะเลยดาลิหมี่บีไลนี่เข้าป่ะหิเออติตุงนี้ยีวะတော့ตุงญูณชูก็เนี่ยตะพีพีเนี่ยหิเออแล้วโตดาลิดิหมี่ไลนี่တော့ฮะตะไทๆเนาะฮะนี่น้องตะไทจ้ะတော့ฮะเออคุณจริงๆต้องป้องช่องเลยป่ะเนี่ยพะยาสุดหิဟင်တော့တချို့ယောဂိနာလျှောက်တယ်လို့ပေါ့မနေ့ကလူပါပဲဖရာဆိုတယ်ဟုတ်ကလားဗျာဟုတ်ကလားဗျာတချို့ကြတော့လည်းကောမထူးထူးပါဖရာခုနှစ်ကျင်းလုံးပေါ့လျှောက်လိုက်ပါမယ်ဟုတ်ကလားဟင်ညုံနေပြီဗျာခင်ဗျားတို့အဲ့ဒါဆိုလေဟုတ်ကလားမှန်ပါဟင်ညုံနေဗျာအဲ့တော့တို့ခင်ဗျားတို့ဘလောက်ညုံညုံအဲနှစ်ချက်ထိုးရင်တော့တူမီရှုံမီဒီမကြီးတက်လာပါလာမတူမီရှုံမီကြတော့ရှိုးမဟုတ်ဗျာဟင်အဲ့လိုပြောတော့ခံကျင်လားဟင်ဘုလိုပြောဒီလိုပြောနေကြတော့ခံကျင်လားခင်ဗျားတို့
อามาคันนี้เนาะลมซาออกลมกว่าเตี้ยหญ้ามาเฮ้ยหึหึหึตะคาละเลยยิ้ดๆยิ้ดๆกูเอ็งบ่มาละบ่ราบ่ฮู้ดอกเด้โดมิชูมิตมาละเปียวเลยแม้เออเราละคันนี้เว้ยยีเนี่ยฮะลุบปามเฮ้ยเออเราไปไหนตรงตรงนี้อ่ะหึหึก้มหมดแต่บ่มาบ่เปียท่านใสตัวแต่ใสหมดล่ะหึท่านยินแต่บ่มาบ่แต่ไอ้จีนี่แหละโหดูบ่าโหบวนนี่มาไม่หนิงบ่เออบวนนี่ไม่หนิงรู้สิโตดิณลุเองก็แลโหเย็นนี้ปุ๊บๆคุณขึ้นตัวมาเอ๊ะมีดีนึงโทรแล้วเย็นนี้ปุ๊บๆโทรดูดิเออเย็นนี้ปุ๊บๆโทรยินโหโอ้ได้สิได้ยีแลอคูขึ้นแม้เพียงถั่วตะโลใส่แลตะคาแลอเพียงปั่นหมอดาไปเลยไอ้นี่มาอดุ้ยนี่ก็เบลูปอเลยพะยะเบเฉิงโตอดุ้ยก็เบหลอกจีญาเลยพะยะเนี่ยโหไม่เปียวจริงโลดตานี่ล่ะโอ้ยาโอ้ยาเอ๊ะเอ๊ะชอบบ่าเปล่าเบเฉิงโกเบลอกอดุ้ยนี่ก็มัดเลยปูสู้เลยพะยะโอ้ยาก้มหมดเตียนนี่ถูกล่ะกูติดตรงกูแล้วอย่างที่อย่างเนาะกระดารู้เอ๊ะเอ๊ะกูติดตรงกูแล้วอย่างที่อย่างอ่ะถูกล่ะครับเออไอ้โลสุเลดวิบัตนะญาณขึ้นไม่รู้เลยถูกล่ะดีโอผิดเป็ดก็รอโหมนักก็เลยนานะบาตินี่บ่ารอบ่ถูกล่ะไอ้กูยกอยู่สิมาขึ้นเนี่ยเลขสิยกนานะบาติญาณขึ้นไหนกูไหนบ่ารอบ่ชื่อออกตอดิป้องถูกล่ะหิว่านี่ล่ะเว้ยตุผิดสินี่โหโหดูบ่าบ่ดิโหตู้เหมี่ยงเนี่ยมาเยี่ยมหมัดไดนี่ไส้ท่าดูบ่เยี่ยมหมัดไดไส้ท่ารอဥမာမဲ့6ပေဟိုရေကြနေလို့ကြည့်လိုက်မနဲ့သွားကြည့်6ပေပဲဟုတ်ကလားအဲဟိုရေကြရတယ်မရသေးဘူးငနေသွားကြည့်6ပေပဲဟုတ်ကလားအဲရေကြရတယ်မရသေးဘူးဒီတိုင်းမအားကောင်းလို့မဲညနေသွားကြည့်လဲ6ပေပဲဟုတ်ကလားဟင်အဲ့တော့ပထမလူကသွားကြည့်တယ်6ပေရလို့ပြောတယ်ဟင်တခါဒုတိယလူကသွားကြည့်တော့ဟင်အဲ့တော့ပထမလူကပဲလူမကြည့်တော့ငါမပြောဘူးမေယောဒီကမှတ်ချက်မှာမဟုတ်လားဟင်ဒကာတတိယလူကသွားကြည့်တော့ဟုတ်ပါဘူးဗျာအဲတော့တတိယလူက6ပေလို့ပြောတော့ပထမလူနဲ့ဒုတိယလူကဘယ်လိုပြောတော့မေယောဟုတ်ကဲ့မေယောဘူးပေါ့မေယောပါဗျာဟာခမညာ6ပေပြမေယောပါဘူးခုလက်ခမညာဘယ်ချိန်တိုင်းကြည့်ကြည့်6ပေဟာ6ပေနေမှာငါးပေလေးလက်မှတမားတယ်ငါးပေလေးလက်မှပဲနေမှာဟုတ်ဗျာငါးပေခွဲရတယ်ငါးပေခွဲပဲနေမှာကျော်လားမယောပါဘူးကြီးကမယောဘူးပေါ့ဘူးလားဟင်ဟင်ချောက်ပေကြီးတော့ဟုတ်တာဘယ်ရောက်မှာတော့ခဏတိုင်းကြည့်ပဲချင်းကြည့်ဟောပေတောင်လေးလက်ဖြစ်ဖြစ်ခဏလုံးထားဟင်နေတိုင်းတိုင်းကြည့်ကြော့လားဟင်တိုင်းတာလို့မယောတော့ဘာကယောလာတော့ဘူးကြာခင်ဗျာဟင်ဟုတ်ကလားဟဲ့ဟိုပထမလူကြည့်တဲ့ဟာကကြည့်ပြီးတော့ဟောလုံးမပြီလေနောက်ကအစားထိုးလို့ဟုတ်ကလားဟင်အဲတခါဝင်နေလူသွားကြည့်ပြီးတော့ကွာတော့ဘာသွားတာမဟုတ်လားနောက်ကအပစ်ပစ်အစားထိုးနေလို့ဟုတ်ကလားဟင်အဲနောက်အစားထိုးနေလို့ဗျာဟုတ်ကလားဗျာအဲအဲ့တော့တို့ဒီမြင်လုံးသေးသေးလေးခဏတာလေဒီ6ပေဆိုလေဟိုပစ္စုပန်တက်တယ်မှာရှိမှာလေဟုတ်ကလားတချက်แท้ပဲရှိသေးဟုတ်ကဲ့ဒီပထမတစ်ချက်မှနေတဲ့တစ်ချက်แท้မှာပဲဟိုဒီရုပ်နဲ့ဒီနာရှိလို့မယ်လေအဲတော့ထွက်ပြီးမှဒီရုပ်နဲ့ဒီနာပါမပေါ်တော့ပဲနဲ့ဟုတ်ကလားဟိအဲ့တော့ဒီနောက်ထိဖြစ်စဉ်ကြီးဟာတွားနေတယ်ဟုတ်ကလားຢာချင်းနာချင်းမရှိဟုတ်ကလားဟောမယ်ယောဂီတို့ည9နာရီနာတော့သူနာတယ်မဟုတ်လားနာမှာဟုတ်အာယောဂီတွေနာတော့ငါတော့နာလေအောင်ဦးမယ်ဖြစ်စဉ်ညနာတယ်မဟုတ်လားဟုတ်ကလားဟင်အဲ့ရောယောဂီတို့တော့နားသူလည်းနားရှိဦးမှာပေါ့ဗျာဟုတ်ကလားနားဘူးလားနားပါဗျာဟင်ဟုတ်ကလားအဲ့ဒုက္ခတော့ဗျာခင်ဗျားတို့နားသူတို့လည်းနားရဲထင်တာဟုတ်နားပါဗျာဟုတ်ကလားဗျာအဲ့ခင်ဗျားတို့ကသာနားပဲသူမနားဘူးဟုတ်ကလားဟင်သူကအမြဲတမ်းဖြစ်ပြအမြဲတမ်းသွားနေသည်အဲ့တော့တို့ဟိုသူဖြစ်ပြဒ
ทีนี้อาชีพอะไรทีนี้อาบีบุสอ่ะติดสุขันเต้เต้กูอันนี้ก็ไล่หนีมาทีไรทีหูสิทีหูตัดติดตรงนี้เลยเอ๊ะทีติดตรงนี้บ่อเลยเทียนตะตีเลี้ยตู้ก็เทียนเลี้ยมาทีไรเอ๊ะตะตีเลี้ยเนี่ยบ่อเลยเทียนวารีอาเลี้ยซาทูบีบ่อปูบีบ่อโอ้กล้าจ้ะทีโลเนี่ยทีติดตรงนี้ทีทีเด็กกูอันนี้ติดสุขันเต้เต้ป้าเนี่ยเอาล่ะฮะโอ้กล้าจ้ะเออเราดูทีเจ๊สิทธิ์จีชีนี่แหละดีอยู่พี่ย่องได้ย่องได้มาพล่ะเอ๊ะไอ้นี่ไดเน่เลยล่ะหิดีไดเน่ตู่อาถุณีดาเล่กูลุบวะหลอกตายาญ่อปี้ถูกล่ะนาบวะหลอกตายาญ่อปี้ลงเนยินก่อหิเอ๊ะย่องได้กูขนาดถูกล่ะครับหิเบต้องมาย่องได้กูขนาดบะหลอกลงเนยินหิตู่ออกเยอะๆรู้สิงเนาะคลีในหินนี่นี่โหลถูกล่ะครับหินี่เตยี้บาลงมาตวาดตรงอ่ะสุคลีในหินนี่นี่โหลถูกล่ะครับทีมันแล้วผิดแปลกกันโหอเมรันตะปุญญ์ผิดแปลกนี่เด้ถูกล่ะชียุติเป็ดจาเป็ดจาเป็ดจานายุติสาธุสาธุสาธุถูกล่ะไอ้ที่สาธุได้กุติสีขะญาโรอเมรันชื่ออ๋องบาโรอายุงติเก่งนี่ติเก่งเดี๋ยวได้อติติปองแท้ไปเนี่ยล่ะถูกล่ะครับโอ้มาโหนายกดิอสาทูตาอ๋องนี่อสาทูยาอ๋องนี่กุญญานปิสีแล้วมะแน่5นาทีตะเจิงนี่10นาทีตะเจิงใช่มั้ยล่ะนี่อเมราสาทูไปเนี่ยล่ะดิถูกป่ะล่ะเออโตดีผิดติงนี้อเมยตวานี่ดูสิกก็แหละตู่บอกูตုံญุณชูหึนี่ตုံญุณชูเราไม่เอามาหมดปุล่ะหึถูกป่ะเอ้หลอกที่กูยกมาดีผิดติงนี้เนี่ยดูอีโอดูยีไลน์เนี่ยเห็นน่ะเฮ้ยติติติต้งเนี่ยห่าตั้วปี่ป่าบ่มาบ่ถูกล่ะครับเออดูดิไลน์ปุ๊กดอกตะบ่ครับใจสิเลยได้สิบ่ถูกล่ะมาใจสิเลยเลยไม่สิดอกบ่ถูกล่ะครับโอ้เอ้ถ้ามันโลจินโลมาดีถั่วล่ะล่ะไอ้มาโหใจสิดิญาลงๆลงบ่พูล่ะไอ้มามุ้งเสียดิญาลงๆลงถั่วล่ะล่ะดีมาไม่สิบ่มันยินเนี่ยยังไม่ရှိဘူးဒါလည်းยินน่ะတော့ခင်ဗျားတို့မရှိမှန်းပြီလို့ကိုကြိုးကမရှိဘူးပြောတာဟင်ခင်ဗျားရွှေတိုက်တဲ့ထိန်းနေလို့လားခင်ဗျားဟင်ဟင်မရှိပါဘူးဗျာတို့ ware လိုက်တော့ပုံမထင်ပါဘူးမပုတ်လားဟောဗျာဓမ္မယုံနဲ့လာလိုက်ပုတ်ခံရတယ်တို့ခင်ဗျားတို့ဟာလဲဟုတ်ကလားဟင်ธรรมายุงเนี่ยลาไปบาโลไล่ทุกข์ขันนี่แหละโลกะย่อแม้ไล่ง่าเยชิไล่ชิมาปอบะกั้นนึกชิไล่ชิมาปอบะถูกกะล่ะหิไล่ง่าตู้อลุลุกถาเด้หิตีตู้ติตงนี่อ่ะดาอยู่วะพี่คุณน่ะโดยตงจูณชูดาบาตั้วยินยีซีจ้องไดบาไหนบ่าบ่าไหนน่ะปอบะหิเออตู้เตียตมะก็ก้องอ๋อลุกถาหมอบูก้องอ๋อลุกใจสิวนละมาพ่อท่องลุกตาแล้วหมอบูท่องลุกอย่างขนาดโมสิกมันล่ะหมอบ่ถูกล่ะพี่รออาทุฏยกีนี้อะก้าวเหมียวลุกเนี่ยอสูเนี่ยด้วยเนี่ยท้องงูยุบชุบด้วยตัวมาพ่อครับหิด้วยล่ะถูกล่ะครับหิหิอะก้าวเหมียวลุกตาโหครับเออเตียตมะก็ก้าวอ๋องลุกตาแล้วหมอบูท่องลุกตาแล้วหมอบูก้าวหิก้าวหน่าเลยผิดแยกถึงเลยหิหิดีไลน์ตีขึ้นน่ะครับဟုတ်ကလားသိုးတော်ကသိုးတာလေးရဲ့ချစ်ပြတ်ထင်တယ်ဟဲ့ဟုတ်ကလားကောင်းအောင်လုပ်တာလည်းမဟုတ်ဘူးသိုးအောင်လုပ်တာလည်းမဟုတ်ဘူးကောင်းရင်ကောင်းတဲ့အကြောင်းသိချင်ပါတယ်ဟုတ်ကလားဗျာဓာတုတိတနာပြောရမှာထင်တယ်ဟဲ့သိုးရင်သိုးတဲ့အကြောင်းသိချင်တယ်ဟုတ်ကလားဗျာဟင်အဲ့တော့ကောင်းနေဒါအစွဲကပြောတာထင်တယ်ဟဲ့ဟင်တစ်ဖက်ကတော့ကောင်းခြင်းနဲ့ကောင်းမကောင်းခြင်းနဲ့ကောင်းဟင်အစွဲကသူကြိုက်ကောင်းတယ်ပြောတာထင်တယ်เอ๊ะแต่แท้ก็ก้องอยู่แล้วก้องมั้ยก้องอยู่แล้วก้องมาเป้ถูกป่ะกูใจก้องอยู่แล้วหมอล่ะเออเอาอสวยสึกกูดูอ่ะตูค้านน่ะลุบๆโตดิบัวแล้วตลอดม้อล่ะแกอะกูเพิ่นนี่จ๋าแล้วเค้าดูโหหลุโลกมาขึ้นน่ะอัจฉริยะนอกไล่ขึ้นลูกเราทุกข์ไปแล้วถูกขึ้นเลยล่ะเอ๊ะเออเรากูใจตาก้องถึงไงรู้หมอปุล่ะเนี่ยเวลานะเวลานี่ถูกล่ะล่ะโตปีแก่ได้นอกๆกับตันตราก็ดีใจเราไล่ขึ้นรู้ทีนะฮะตูก้าวเนี่ยโดไรโดไล่ลุกขึ้นอ่ะทีนะฮะถูกล่ะได้โดน้องญาตันตราชีไปรู้ตั้วจ๋าออกมั้ยฟื้นดีใจเลย
ครับเอ้ดีโลโซแล้วครับงูนะดีใต้นี่ถ้าเข้ามาเลยครับดีโลโซแล้วดีใต้ไม่มีชาราบ่ครับเอ๊ะดีโลจิมาบ่เลยหุบบ่ดีใต้นี่ถ้าเข้ามาเลยครับโอ้อ๋อไม่ยุ่งบองยาครับไม่ยุ่งบองยาครับเนี่ยเออโดดีก้องนาโหตูง้าโหไจ้แต่ถิ่นนั้นก้องโหจ่อเราเออก้องนาโหมะโหหอกล่ะล่ะเอ๊ะตะเก้ก้องนาโหมะโหหอกล่ะล่ะพี่รอตะเก้ก้องนาผิดเก่งเนี่ยเมียมันเมียล่ะป้ายมันป้ายล่ะถ้าจี้อ่ะมาเลยหอกล่ะล่ะเอ๊ะถ้าจี้อ่ะมาล่ะพี่รอดูโหเวทุกข์ก็หิลดกันหมดพุล่ะไตรภพก็ไม่รู้กูไปทาบ่าวเนาะลดได้ไปทาบ่าวจอมาหมดครับเค้าว่าไม่รู้กูเปล่าทาบ่าวแกไตรภพก็ไม่รู้กูไปทาบ่าวเนาะถูกล่ะเวทุกหิลดได้หิแกเป็นไหนตรงยาได้ในนี้อย่าเปล่าอย่างสู้ล่ะว่าขนาดเนาะถูกยาเอ๊ะตอนนี้เนี่ยเปล่าน้องมาถึงนะครับโอ้โหยามันตะโอ้กะล่ะเอาล่ะบะลุมันตะได้หยอดเอาสู้มันตะชื่อรู้ပြောတာมันตะไม่ใช่เบดีหยอดมองไม่ได้ครับเอ๊ะโอ้ยทําไมเหรอโอ้กะล่ะครับเอ๊ะเอ้าโตโหพญาရှင်นี่อริยาโหแม็กกินโนก็ได้ပြောแก่ด้วยใช่มั้ยพญาရှင်นี่ตู้ฮ้อเราไม่ใช่ตู้โกไรจิ่งดีตู้โกไรกูด้วยด้วยดีมาหรอไส้กูเนี่ยด้วยล่ะเจ้าล่ะมุตู้ขันธ์กูเนี่ยด้วยเรากูด้วยขึ้นเลยตัวนครก็วนในถั่วแต่อีดีนุ้ยดีดากูด้วยดิเพลเอ๊ะนาดีจริงดิดากูด้วยดิเพลเอ๊ะโอเคล่ะพอวากาจ่อไอ้ดิเบลุลาไอ้ดิเบลุดิดากูด้วยกูอ่ะตู้มากูด้วยโอเคล่ะไส้กาด้วยเรากูด้วยด้วยล่ะมุโอเคล่ะครับเอ้าพญาชิงอ่ะตู้โกไรดาริโทถุยตู้โกไรจิ่งจี้ปี้ออกมาตู้วินยะตัวโหเกล่ะဟုတ်ကဲ့အဲ့တော့သူနှစ်အတူ26ဂရီနဲ့ဘူချီတသိန်း26ဂရီဆိုတာသူ26တင်ချီဂရီမဟုတ်ဘူး6တင်ချီဆိုတာသူကဏ္ဍမဟုတ်ဘူးဟုတ်ကဲ့ဗျာကဏ္ဍပြောနေတယ်26တင်26ကဏ္ဍမဟုတ်ဘူးဟင်အတင်ချီဆိုတာပါဠိလိုပြောတာပမာလိုရေတွက်လို့မရနိုင်တော့အောင်ကျွတ်သွားတဲ့အချိန်ပေါင်း26တင်လို့ဆိုလို့ဒီဘယ်လောက်ရလို့မပြောနိုင်တာလေဘယ်တော့ဥကျွတ်သွားတယ်လို့ကိုသင်ထိုးလို့မရနဲ့26တင်ဟိုဓမေဆက်ကြလို့ပေါ့ကွဓမေဆက်ကြမှာဟိုဟိုလူသားတွေကတော့9ယောက်ဟုတ်ဗျနတ်ကဆက်ချစ်ကလေးဟုတ်ဗျဂျမဘယ်တော့မှမသိလိုက်ဘူးဗျဂျမကဌာနနဲ့နေတကူဗျဟင်ဒီကပါသွားတယ်ဟိုရှုမှတ်မှုနဲ့ဆိုတော့ဟူဌာနနဲ့နေတဲ့ပုဂ္ဂိုလ်ဟိုဖရာတရားနာတာနဲ့ဒင်းဆိုသွားတာတင်လေဟဲ့အဲအဲ့လိုအကျင့်ပေါင်း26တင်ဘူဂျီတသိန်းဆိုမင်းနေသွားတာလေဟင်ဇာနာဇာနာတင်နေဆိုရင်45ပါးသူဘယ်လိုများမဖြစ်နော်အဲ့ဒီကနေပြီးအခင်းဖြင့်တို့ဒီ2500ကျော်မှာဒီနီးတွေနဲ့ကျင့်သွားတာဘယ်လိုများမဖြစ်နော်ဟုတ်ကဲ့ဗျာအဲ့တော့ရှေ့က2500ကျော်သွားတာလမ်းကြီးကိုဖုံးနေကျွတ်တော့နောက်လိုက်ကမျက်စိမိတ်လိုက်ရောဟုတ်ကဲ့ဟင်ဖုံးဖုံးကြည့်သေးလားဟင်ဖုံးဖုံးကြည့်သေးလားဟိုမှာဟိုရလာဟေး2500ကျော်ဗျာအဲဘလောင်မှန်းကိုမသိလိုက်ပါဘူးတို့ဟာလားဟဲ့ပြီးဟိုခစ်ကဟိုတာသနာ1000လွင်းဟုတ်ကဲ့တို့အထခရာတွေရေးတော့980ဟုတ်ကဲ့ဟိုပရိနိဗ္ဗာန်သံတိပြီးပဲပေါ့လေအဲ့ဒီအချိန်မှာနှွေမှာသဘာဝမလို့မရဘူးတဲ့ဘာဖြစ်လို့တော့အဘိဉ္စင်ချင်းပုဂ္ဂိုလ်တွေကောင်းငင်ကြွားနေလို့ဒီလိုနှွေကြီးကိုသဘာဝမလို့မရဘူးတဲ့ဟင်ဟင်ဒီအင်္ဂါရုံတို့ရှိကဒီနီးနဲ့အောင်ပြီးတွားထားလိုက်ကြတာဒီ2500ခု42နှစ်တောင်ကျော်လာပြီတယ်လေမှန်ပါဗျာနင်းသလားမှန်ပါဗျာဟင်ဒီမှာဘယ်လောက်ရဲ့လို့ကမပြောနိုင်လားခင်ဗျားတို့ကျွတ်တို့ကနောက်လိုက်ဗျာဟင်ဟင်ဟိုတို့ရွာကဟိုတို့ငငယ်ကပြောနေကြရင်မောင်ကြီးလောက်မှခင်ဗျားတို့မဟုတ်သေးပါဘူးဟင်ဟိုတို့တော်ကြောင်ကြီးကနေပြီးရွာကိုမနဲ့ဟိုလေးနိုင်ထိုးရင်ဖိုးတော့တော့ကောက်ရသူဗျအဲ့ဒီကောင်ကြီးကတွိုင်းနဲ့အိတ်တာတရား
พอพอน่ะพอดีเปียจุกตาชีอาทะโบดิทั้งลูกอ๋อ2รอบว่าง่าพอแล้วไม่ป่าวนี่ฮึ2รอบว่าพอไม่ป่าวจ้ะเอ้อโหตะโมกะเนี่ยตองแม่สวยกันนี่คุณดูหมยอกหวากูหมยอกกินแล้วช้าเป็งจุงนี่สิกูกว่าจังหึเอ้อดีกองเนาะมันตอกตาละอ๋อผิดอ๋อลงได้มากว่าสุบิ๊ดช้าจุงนี่จ่อเด้อขอก็ตะมาก็เลยจ่อไล่ไม่มีบุญจ้ะพ่อเปียขะเหมียวรู้ยิชีตวาดีลောက်ตวาดีเนาะขะเหมียวรู้ท้องไหลกะถูกละเมื่อสิไม่ใส่อยู่หมอบ่ผู้ยีหมองนี้ได้ตอยไอ้ไล่เนาะเอ๊ะไม่ไล่ต้องหมอบ่ไอ้ไล่ต้องไล่มามาผู้ขะเหมียวรู้เดี๋ยวหนูจะเหมียวขะเหมียวอ๋อได้ยัวย่อยนี้ติตะคู่ตู้ตวาดบ่โอ้ยได้ตาอาจารย์เนี่ยถ่ายพี่ไอ้ตาแกเสียก็กล้าโหไอ้มาเนี่ยโดนก็ไม่ไอ้ตาผู้ดีจริงโอ้เฮ้โอ้ณตะดูก็เปลี่ยนนี้ตะนี้ก็ยาไม่พอดิโอ้ดีนี้ยาแล้วไม่พอบาดิก็กล้าเอ๊ะก็ไม่ยายาแล้วอยู่จ๋าแล้วพอดิก็กล้าเอาแม่ถ่ายยิงดอกไอ้ตาแกเอ๊ะเอ๊ะเออตอนยีหมองนี้ก็ไอ้ไหลก็ช้าจุ๋มไม่นี่บูยาขะญาโรก็ยีหมองนี้ก็ช้าจุ๋มไม่นี่บูยาขะญาโรก็หิก็แบบไม่รู้ล่ะบูหิกูเบลอไล่มาโรก็จ้ะโอ้กล้าจ้ะเออที่ด่าโรขอบมาตกสว่าไฟกูอุบมาไปขอท่าล่ะดิเออมิมิโรใส่สิดิโอ้ครับทิเป็ดปอมาเป็นอ่ะมาบาไปเปล่าเนี่ยเห็นดินี้กูรอยี้บลาไปลีชี้นี่เนี่ยทิเป็ดปอที่ปฏิหาใต้เนี่ยโอ้โหนิดนี้อ๋อถ้าพูดอ่ะเห็นมั้ยติตรงนี้พี่โหโตยีพี่จ้องเนี่ยมาตะคราย3นิ้วนะชมยกนี่ดูโอ้โหโตอติเลยไอ้นี่แต่กูไอ้รอบที่วินเนี่ยมั้ยธรรมดาโยคีโตหลูจินเนี่ยวิปัตตนาญาณปอနိုင်เลยเอเกนาจาโตธรรมดา